ᱳᱰᱤᱥᱟ ᱢᱟᱭᱱᱤᱝ ᱠᱚᱨᱯᱳᱨᱮᱥᱚᱱᱟᱜ ᱠᱷᱚᱱᱤ ᱥᱚᱱᱫᱷᱟᱱ ᱠᱟᱹᱢᱤ ᱠᱚ ᱵᱤᱨᱳᱫᱷ ᱠᱮᱜᱼᱟ ᱠᱤᱧᱡᱷᱤᱨ ᱨᱤᱱ ᱟᱹᱫᱤᱵᱟᱹᱥᱤ ᱠᱚ᱾ ᱳᱰᱤᱥᱟ ᱢᱟᱭᱱᱤᱝ ᱠᱚᱨᱯᱳᱨᱮᱥᱚᱱ ᱟᱹᱫᱤᱵᱟᱹᱥᱤ ᱠᱚ ᱵᱟᱝᱢᱟ ᱟᱹᱛᱩ ᱦᱚᱲ ᱠᱚ ᱵᱟᱝ ᱞᱟᱹᱭ ᱠᱟᱛᱮᱫ ᱪᱮ ᱵᱟᱝ ᱠᱩᱞᱤ ᱠᱟᱛᱮᱫ ᱩᱠᱩ ᱩᱠᱩ ᱛᱮ ᱵᱤᱨ ᱵᱷᱤᱛᱨᱤ ᱨᱮ ᱢᱮᱥᱤᱱ ᱠᱚ ᱞᱟᱜᱟᱣ ᱠᱟᱛᱮᱫ ᱚᱠᱟᱨᱮ ᱪᱮᱫ ᱢᱮᱱᱟᱜᱼᱟ ᱚᱱᱟ ᱥᱚᱱᱫᱷᱟᱱ ᱨᱮ ᱪᱷᱩᱴᱟᱹᱣ ᱞᱮᱱ ᱛᱟᱦᱮᱸᱫ ᱟᱨ ᱟᱹᱛᱩ ᱦᱚᱲ ᱠᱚ ᱵᱟᱲᱟᱭ ᱠᱟᱛᱮᱫ ᱠᱚ ᱵᱤᱨᱳᱫᱷ ᱞᱮᱜᱼᱟ᱾ ᱱᱚᱝᱠᱟᱱ ᱜᱷᱚᱴᱚᱱ ᱫᱚ ᱧᱮᱞ ᱧᱟᱢ ᱟᱠᱟᱱᱟ ᱳᱰᱤᱥᱟ ᱨᱤᱱᱤᱡ ᱢᱩᱠᱷᱭᱚᱢᱚᱱᱛᱨᱤ ᱢᱳᱦᱚᱱ ᱪᱚᱨᱚᱬ ᱢᱟᱹᱡᱷᱤᱭᱟᱜ ᱡᱤᱞᱟ ᱨᱮ, ᱵᱟᱝᱢᱟ ᱡᱷᱩᱢᱯᱨᱟ ᱵᱞᱚᱠ ᱨᱮᱱᱟᱝ ᱢᱟᱞᱫᱟ ᱯᱚᱧᱪᱟᱭᱮᱛ, ᱢᱟᱞᱫᱟ, ᱜᱩᱰᱩᱣᱟ ᱴᱚᱯᱟ, ᱫᱷᱟᱛᱠᱟᱹ, ᱥᱟᱱᱠᱟᱲᱤᱢᱟᱴᱤ, ᱥᱚᱫᱚᱨ ᱵᱞᱚᱠ ᱨᱮᱱᱟᱜ ᱠᱟᱱᱰᱨᱟᱯᱚᱥᱤ ᱯᱚᱧᱪᱟᱭᱮᱛ ᱨᱮᱱᱟᱜ ᱨᱮᱸᱜᱟᱲ ᱵᱮᱰᱟ, ᱛᱩᱞᱥᱤᱯᱩᱨ, ᱠᱚᱨᱚᱧᱡᱚ ᱵᱟᱦᱲᱤ ᱮᱨᱤᱭᱟ ᱨᱮᱱᱟᱜ ᱵᱤᱨ ᱵᱷᱤᱛᱨᱤ ᱨᱮ ᱟᱹᱛᱩ ᱠᱷᱚᱱ ᱯᱩᱨᱟᱹ 10 ᱠᱤᱞᱳᱢᱤᱴᱟᱨ ᱵᱷᱤᱛᱨᱤ ᱨᱮ ᱩᱠᱩ ᱩᱠᱩ ᱛᱮ ᱢᱟᱭᱱᱤᱝ ᱥᱚᱱᱫᱷᱟᱱ ᱠᱟᱹᱢᱤ ᱨᱮ ᱪᱷᱩᱴᱟᱹᱣ ᱞᱮᱱ ᱛᱟᱦᱮᱸᱫ᱾ ᱪᱟᱞᱟᱣᱮᱱ 6 ᱚᱠᱴᱳᱵᱚᱨ ᱦᱤᱞᱳᱜ ᱠᱷᱚᱱ ᱚᱱᱟ ᱠᱷᱚᱱᱤ ᱥᱚᱱᱫᱷᱟᱱ ᱠᱟᱹᱢᱤ ᱨᱮ OMC ᱪᱷᱩᱴᱟᱹᱣ ᱞᱮᱱ ᱛᱟᱦᱮᱸᱫ ᱟᱨ 10 ᱛᱟᱹᱨᱤᱠᱷ ᱦᱤᱞᱳᱜ ᱟᱹᱛᱩ ᱦᱚᱲ ᱵᱟᱲᱟᱭ ᱠᱟᱛᱮᱫ ᱚᱸᱰᱮ ᱠᱚ ᱥᱮᱴᱮᱨ ᱞᱮᱱᱟ ᱟᱨ ᱚᱱᱟ ᱥᱚᱱᱫᱷᱟᱱ ᱠᱟᱹᱢᱤ, ᱵᱟᱝᱢᱟ ᱚᱠᱟᱨᱮ ᱥᱚᱱᱟ ᱢᱮᱱᱟᱜᱼᱟ, ᱢᱮᱬᱦᱮᱫ ᱢᱮᱱᱟᱜᱼᱟ, ᱪᱮ ᱪᱮᱫ ᱢᱮᱱᱟᱜᱼᱟ, ᱡᱟᱦᱟᱸ ᱥᱚᱱᱫᱷᱟᱱᱮᱫ ᱛᱟᱦᱮᱸᱫ ᱠᱚ ᱢᱮᱥᱤᱱ ᱛᱮ, ᱚᱱᱟ ᱠᱚ ᱵᱤᱨᱳᱫᱷ ᱞᱮᱜᱼᱟ ᱪᱮ ᱠᱚ ᱵᱚᱱᱫ ᱞᱮᱜᱼᱟ᱾ ᱟᱨ OMC ᱨᱤᱱᱤᱡ ᱢᱮᱱᱮᱡᱚᱨ ᱥᱩᱢᱚᱱᱛᱚ ᱥᱟᱦᱩ ᱥᱟᱞᱟᱜ ᱠᱟᱛᱷᱟ ᱠᱟᱛᱮᱫ ᱢᱚᱝᱜᱚᱞᱵᱟᱨ ᱵᱟᱝᱢᱟ 15 ᱚᱠᱴᱳᱵᱚᱨ ᱦᱤᱞᱳᱜ ᱟᱹᱛᱩ ᱦᱚᱲ ᱠᱚ ᱫᱩᱲᱩᱵ ᱠᱟᱛᱮᱫ ᱜᱟᱯᱟᱞᱢᱟᱨᱟᱣ ᱠᱟᱛᱮᱫ ᱠᱷᱚᱱᱤ ᱥᱚᱱᱫᱷᱟᱱ ᱠᱟᱹᱢᱤ ᱠᱚ ᱮᱦᱚᱵᱟ ᱢᱮᱱᱛᱮ ᱠᱚ ᱨᱚᱯᱚᱲ ᱞᱮᱱ ᱛᱟᱦᱮᱸᱫ᱾ 15 ᱚᱠᱴᱳᱵᱚᱨ ᱵᱟᱝᱢᱟ ᱢᱚᱝᱜᱚᱞᱵᱟᱨ ᱦᱤᱞᱳᱜ ᱟᱹᱛᱩ ᱦᱚᱲ ᱪᱮ ᱚᱱᱟ ᱮᱨᱤᱭᱟ ᱨᱤᱱ ᱦᱚᱲ ᱫᱩᱲᱩᱵ ᱠᱟᱛᱮᱫ ᱡᱟᱦᱟᱸ ᱢᱤᱴᱤᱝ ᱠᱚ ᱴᱷᱟᱹᱣᱠᱟᱹ ᱠᱮᱜᱼᱟ, ᱚᱸᱰᱮ OMC ᱚᱱᱟ ᱠᱷᱚᱱᱤ ᱥᱚᱱᱫᱷᱟᱱ ᱠᱟᱹᱢᱤ ᱵᱟᱝ ᱠᱚ ᱟᱲᱟᱜ ᱟᱭᱟ, ᱡᱮᱦᱮᱛᱩ ᱟᱹᱛᱩ ᱦᱚᱲ ᱠᱚ ᱵᱟᱝ ᱞᱟᱹᱭ ᱵᱩᱡᱷᱟᱹᱣ ᱠᱟᱛᱮᱫ ᱠᱷᱚᱱᱤ ᱥᱚᱱᱫᱷᱟᱱ ᱮ ᱮᱦᱚᱵ ᱟᱠᱟᱜᱼᱟ ᱟᱨ ᱩᱱᱤ ᱯᱩᱯᱩᱱᱤᱭᱟᱹᱭ ᱵᱷᱩᱞ ᱟᱠᱟᱜᱼᱟ᱾ ᱚᱱᱟ ᱠᱚᱫᱚ ᱦᱩᱭᱩᱜ ᱠᱟᱱᱟ ᱟᱹᱛᱩ ᱦᱚᱲ ᱠᱚ ᱵᱟᱝ ᱵᱩᱡᱷᱟᱹᱣ ᱠᱟᱛᱮᱫ ᱡᱮ ᱵᱟᱝ ᱠᱩᱞᱤ ᱠᱟᱛᱮᱫ ᱵᱤᱨ ᱵᱷᱤᱛᱨᱤ ᱛᱮ ᱢᱮᱥᱤᱱ ᱮ ᱥᱟᱢᱵᱟᱣ ᱟᱠᱟᱜᱼᱟ᱾ ᱵᱤᱨ ᱵᱷᱤᱛᱨᱤ ᱨᱮ ᱢᱮᱥᱤᱱ ᱥᱟᱢᱵᱟᱣ ᱠᱟᱛᱮᱫ ᱚᱸᱰᱮᱱ ᱨᱤᱱ ᱡᱤᱵᱽᱼᱡᱤᱭᱟᱹᱞᱤ ᱠᱚ ᱚᱱᱟ ᱠᱷᱚᱱᱮ ᱞᱟᱜᱟ ᱥᱟᱦᱟ ᱟᱠᱟᱫ ᱠᱚᱣᱟ᱾ ᱵᱤᱨ ᱫᱟᱨᱮ ᱠᱚ ᱨᱟᱹᱯᱩᱫ ᱠᱟᱛᱮᱫ, ᱢᱟᱜ ᱯᱷᱟᱫᱟ ᱠᱟᱛᱮᱫ ᱚᱸᱰᱮᱱᱟᱜ ᱚᱱᱟ ᱵᱤᱨ ᱨᱮᱱᱟᱜ ᱡᱟᱦᱟᱸ ᱪᱮᱦᱨᱟ ᱚᱱᱟᱭ ᱨᱟᱹᱯᱩᱫ ᱟᱠᱟᱫᱼᱟ ᱪᱮ ᱠᱷᱟᱨᱟᱯ ᱟᱠᱟᱫᱼᱟᱭ᱾ ᱵᱤᱨ ᱵᱩᱨᱩ ᱨᱤᱱ ᱵᱚᱸᱜᱟ ᱵᱩᱨᱩ ᱠᱚᱦᱚᱸᱭ ᱪᱷᱩᱸᱭᱛᱟᱹ ᱟᱠᱟᱫ ᱠᱚᱣᱟ ᱪᱮ ᱠᱷᱟᱨᱟᱯ ᱟᱠᱟᱫ ᱠᱚᱣᱟ, ᱱᱚᱝᱠᱟᱱ ᱚᱵᱷᱤᱡᱳᱜᱽ ᱚᱸᱰᱮᱱ ᱠᱚ ᱟᱹᱫᱤᱵᱟᱹᱥᱤ ᱠᱚᱠᱚ ᱞᱟᱜᱟᱣ ᱟᱠᱟᱫᱼᱟ᱾ ᱟᱨ ᱚᱸᱰᱮ ᱥᱮᱞᱮᱫ ᱨᱮᱱ ᱟᱹᱫᱤᱵᱟᱹᱥᱤ ᱠᱚ, ᱚᱱᱟ ᱢᱤᱫᱩᱱ ᱨᱮ ᱪᱮ ᱚᱱᱟ ᱢᱤᱴᱤᱝ ᱨᱮ ᱥᱮᱞᱮᱫ ᱨᱮᱱ ᱟᱹᱫᱤᱵᱟᱹᱥᱤ ᱠᱚ OMC ᱵᱟᱝᱢᱟ ᱳᱰᱤᱥᱟ ᱢᱟᱭᱱᱤᱝ ᱠᱚᱨᱯᱳᱨᱮᱥᱚᱱ ᱠᱮ ᱱᱤᱨᱫᱮᱥ ᱠᱚ ᱮᱢ ᱟᱠᱟᱫᱮᱭᱟ ᱡᱮ ᱵᱟᱨᱥᱤᱧ ᱵᱷᱤᱛᱨᱤ ᱨᱮ ᱚᱱᱟ ᱢᱮᱥᱤᱱ ᱠᱚ ᱛᱟᱢ ᱱᱚᱣᱟ ᱵᱤᱨ ᱵᱷᱤᱛᱨᱤ ᱠᱷᱚᱱ ᱪᱮ ᱟᱞᱮ ᱴᱚᱴᱷᱟ ᱠᱷᱚᱱ ᱥᱟᱦᱟᱭ ᱢᱮ ᱢᱮᱱᱛᱮ᱾ ସମରା ମୁଣ୍ଡା, ଗାଁ ଗଡ଼ୁଆ ଟପୁ। ଆଜି ଆମେ ବସିଥିଲୁ ଏ ବୈଠକରେ। ଆମର ଅଇଁଶି କମ୍ପାନୀ ଆସିଥିଲେ। ତ ଆଗରୁ ବି ଆମେ ଜାଣିନଥିଲୁ, ପୂର୍ବରୁ ସେମାନେ କାମ ଚଲେଇଛନ୍ତି, ମେସିନ୍ ଫେସିନ୍ ଦୁନିଆ ନେଇକି ଜଙ୍ଗଲରେ। ତ ଆମେ ଯେମିତିକି ଶୁଣିତେ ପାଇଲୁ, ମଝିରେ ତାଙ୍କ ସହିତ ଭେଟ ହେଇଥିଲା। ତାପରେ ସେଦିନ ଆମର କଥାବାର୍ତ୍ତା ହେଇପାରିଲା ନାହିଁ। ତ ତେଣୁକରି ଆଜି ଗୋଟେ ବୈଠକ ବସିଥିଲୁ କି ଆଉ ଏଥିରେ ଆମେ ଦେଖ, ଛୋଟରୁ ବଡ଼ ହେଇ ଏଇ ଜଙ୍ଗଲରେ ସମସ୍ତେ ଚଳୁଛନ୍ତି। ତ କମ୍ପାନୀ ବାଲା ଆସିକି ଏଇଠି କାହାକୁ ନ ଜଣେଇ, ମାନେ ତାଙ୍କ ନିଜ ସ୍ୱଇଚ୍ଛାରେ ଆଣିକି ଆମର ଗଛ ପତ୍ର ସବୁ ଧ୍ୱଂସ କରିବାକୁ ଉଦ୍ୟମ କରିଛି। ତ ତେଣୁ ଆମେ ଗାଁବାସୀ ଲୋକ ସମସ୍ତେ ଅରାଜି ହେଇ ହେଲେ ଯେ ଆମେ ଗାଁକୁ ନିରକ ପିରକ କି ଆମର କିଛି ମେସିନ୍ ଆମେ ପୁରେଇତେ ଦେବୁ ନାହିଁ କହିକି ତାଙ୍କର କମ୍ପାନୀ ଲୋକ ଆପସ ପଳେଇଲେ। ତ ଯେଉଁ ମେସିନ୍ ଦୁଇଟା ଲାଗିଛି, ତ ସେ ମେସିନ୍ ଆଉ ସେମାନଙ୍କୁ କୁହାଗଲା କି କାଲି କି ଆଜି ସନ୍ଧ୍ୟା ସୁଦ୍ଧା ତୁମର ମେସିନ୍ଟାକୁ ନେଇକି ପଳେଇବ। ଆଉ କାହିଁକି ନା ଏଠି ଆମେ ଯଦି ଆଜି ଯଦି ନିର୍କିଆ ପୁର୍କିଆ କରିକି କାଲି ଆସିକି ସେମାନେ ଜଙ୍ଗଲଟାକୁ ନଷ୍ଟ କରିଦେବେ କି ଧ୍ୱଂସ କରିଦେବେ, ଆମେ କେମିତି ଚଳିବୁ? ତ ତେଣୁ ସେମାନେ ସଫା ସଫା ମନା କରିଦେଲୁ କି ଆମେ ଏଠି କିଛି ଛାଡ଼ିବୁନି କି ନିର୍କିଆ ପରକିଆ କରିତେ ବି ଦେମୁନି। ଆଜି ମିଟିଂରେ ସେ ଆସିଥିଲେ ଆମର ସେ ଓମସିର ଅଫିସର ମାନେ। ତାଙ୍କ ସହିତ ମିଟିଂ କଲେ, ତାଙ୍କର ଆମେ ତାପରେ ସେ ସହିତ ବିରୋଧ କଲୁ। ବିରୋଧ କଲା ପରେ ଆଉ ଏଠି ଆଉ ବନ୍ଦ କରତେ ଦେବୁନି ବୋଲି କହିଲେ ଯେତେପରେ, ସେତେପରେ ସେମାନେ ଆଉ ଉଠିକି ପଳେଇଲେ। କ'ଣ କରୁଥିଲେ ତମର ଜଙ୍ଗଲରେ? ଜଙ୍ଗଲରେ ନେଇକି ସେ ମେସିନ୍ ନେଇକି ହଲ୍ କରୁଥିଲେ। ତମକୁ ପଚାରି ନଥିଲେ? ପଚାରି ନଥିଲେ। ଆଚ୍ଛା। ମନଇଚ୍ଛା ପଶି ଯାଇକି କାମ କରୁଥିଲେ। ତାହେଲେ ଆଜି ମିଟିଂରେ କ'ଣ ଫାଇନାଲ୍ ହେଲା? ଫାଇନାଲ୍ ଆମେ କହିଲୁ ଆଉ ଏଠି ପଶି କାମ କରତେ ବନ୍ଦ କରିଦେବୁନି, ଆଜି ବନ୍ଦ କରିଦେବୁ। ଆଉ ଆପଣଙ୍କର ମେସିନ୍ ଧରିକି ଯିବେ ଆଉ। ଆଚ୍ଛା। ତାପରେ ଓଏମସି ବାଲା କ'ଣ କହିଲେ? ତ ସିଏ କହିଲା, ହଉ ଠିକ୍ ଅଛି, ମୁଁ ଉପର ବାଲାକୁ ଜଣେଇବି, ଉପରୁ ଯାହା ଫେର୍ ବ୍ୟବସ୍ଥା ହବ। ହଁ। ଆଉ ସେଇଆ କଥା କହି ସେମାନେ ପଳେଇଲେ ଆଉ। ᱱᱚᱰᱮ ᱠᱩᱠᱞᱤ ᱨᱟᱠᱟᱵ ᱠᱟᱱᱟ ᱡᱮ ᱳᱰᱤᱥᱟ ᱢᱟᱭᱱᱤᱝ ᱠᱚᱨᱯᱳᱨᱮᱥᱚᱱ ᱢᱤᱫᱴᱟᱝ ᱥᱚᱨᱠᱟᱨᱤ ᱥᱚᱝᱥᱛᱷᱟ ᱦᱩᱭ ᱠᱟᱛᱮᱫ ᱠᱮᱱᱫᱩᱡᱷᱚᱨ ᱡᱤᱞᱟ ᱨᱮ, ᱵᱟᱝᱢᱟ ᱠᱤᱧᱡᱷᱤᱨ ᱡᱤᱞᱟ ᱨᱮ, ᱡᱟᱦᱟᱸ ᱫᱚ ᱢᱳᱦᱚᱱ ᱢᱟᱹᱡᱷᱤ ᱢᱩᱠᱷᱭᱚᱢᱚᱱᱛᱨᱤ ᱚᱱᱟ ᱡᱤᱞᱟ ᱨᱤᱱᱤᱡ ᱢᱮᱱᱟᱭᱟ, ᱚᱱᱟ ᱡᱤᱞᱟ ᱨᱮ ᱪᱮᱫ ᱞᱮᱠᱟᱨᱮ ᱱᱚᱝᱠᱟ ᱩᱠᱩ ᱠᱩᱢᱵᱽᱲᱩ ᱛᱮ ᱠᱟᱹᱢᱤ ᱦᱩᱭ ᱫᱟᱲᱮᱭᱟᱜ ᱠᱟᱱᱟ? ᱟᱹᱫᱤᱵᱟᱹᱥᱤ ᱫᱚ ᱵᱤᱨ ᱵᱩᱨᱩ ᱫᱚ ᱵᱚᱸᱜᱟ ᱦᱤᱥᱟᱹᱵ ᱠᱚ ᱢᱟᱱᱟᱣᱮᱭᱟ ᱟᱨ ᱠᱚ ᱵᱚᱸᱜᱟ ᱵᱩᱨᱩᱭᱟᱠᱚ ᱫᱟᱨᱮ ᱫᱷᱤᱨᱤ ᱠᱚᱨᱮ᱾ ᱟᱨ ᱩᱱᱠᱩ ᱫᱟᱨᱮ ᱫᱷᱤᱨᱤ ᱠᱚ ᱚᱯᱚᱢᱟᱱ ᱞᱟᱹᱜᱤᱫ ᱪᱮ ᱪᱷᱩᱸᱭᱛᱟᱹ ᱞᱟᱹᱜᱤᱫ ᱚᱠᱟ ᱞᱮᱠᱟ ᱨᱮᱠᱚ ᱥᱟᱦᱚᱥ ᱠᱮᱜᱼᱟ? ᱵᱤᱨ ᱵᱷᱤᱛᱟᱹᱨ ᱛᱮ ᱰᱟᱦᱟᱨ ᱪᱮ ᱨᱟᱥᱛᱟ ᱵᱮᱱᱟᱣ ᱞᱟᱹᱜᱤᱫ ᱯᱟᱨᱢᱤᱥᱚᱱ ᱵᱟᱹᱱᱩᱜᱼᱟ, ᱢᱮᱱᱠᱷᱟᱱ ᱳᱮᱢᱥᱤ ᱚᱠᱟ ᱞᱮᱠᱟᱨᱮ ᱨᱟᱥᱛᱟ ᱚᱱᱟ ᱵᱤᱨ ᱵᱷᱤᱛᱨᱤ ᱛᱮ ᱵᱮᱱᱟᱣ ᱠᱟᱛᱮᱫ ᱢᱮᱥᱤᱱ ᱮ ᱠᱷᱟᱹᱲ ᱠᱮᱜᱼᱟ? ᱱᱚᱝᱠᱟᱱᱟᱜ ᱟᱭᱢᱟ ᱜᱟᱱ ᱠᱩᱠᱞᱤ ᱳᱮᱢᱥᱤ ᱪᱮᱛᱟᱱ ᱨᱮ ᱨᱟᱠᱟᱵ ᱠᱟᱱᱟ᱾ ᱟᱨ ᱱᱚᱣᱟ ᱩᱠᱩ ᱠᱩᱢᱵᱽᱲᱩ ᱠᱟᱹᱢᱤ ᱦᱚᱨᱟ ᱳᱮᱢᱥᱤᱭᱟᱜ ᱚᱱᱟ ᱚᱧᱪᱚᱞ ᱨᱤᱱ ᱟᱹᱫᱤᱢ ᱟᱹᱫᱤᱵᱟᱹᱥᱤ ᱠᱚ ᱯᱩᱨᱟᱹ ᱠᱚ ᱵᱤᱨᱳᱫ ᱟᱠᱟᱜᱼᱟ᱾ ᱪᱚᱞᱚ ᱛᱚᱵᱮ ᱚᱱᱟ ᱨᱮᱭᱟᱜ ᱡᱷᱚᱞᱚᱠ ᱜᱮᱵᱚ ᱧᱮᱞ ᱞᱮᱜᱮ᱾ ᱟᱹᱞᱤᱧᱟᱜ ᱧᱩᱛᱩᱢ ᱥᱤᱵ ᱪᱚᱨᱚᱱ ᱜᱟᱜᱽᱨᱟᱭ᱾ ᱟᱫᱚ ᱛᱤᱥᱤᱧ ᱫᱚ ᱪᱤᱱᱟᱜ ᱯᱮ ᱡᱟᱜᱟᱨ ᱠᱮᱫᱟ? ᱛᱤᱥᱤᱧ ᱫᱚ ᱵᱩᱨᱩ ᱨᱮᱭᱟᱜ ᱵᱤᱥᱚᱭ ᱛᱮ ᱡᱟᱜᱟᱨ ᱦᱚᱵᱚᱨ ᱞᱮᱱᱟ᱾ ᱪᱤᱠᱟᱹᱱᱟᱜ ᱠᱚ? ᱱᱮᱱ ᱟᱞᱮ ᱱᱮᱱ ᱵᱩᱨᱩ ᱳᱮᱢᱥᱤ ᱵᱟᱞᱟ ᱠᱚ ᱦᱤᱡᱩᱜ ᱞᱮᱱᱛᱮ ᱠᱟᱫᱟᱱ ᱛᱮᱭᱟᱜ ᱠᱚ ᱱᱟᱢᱛᱟᱭ ᱠᱤᱱᱟ᱾ ᱤᱱᱟᱹ ᱢᱮᱱᱛᱮ ᱟᱞᱮ ᱯᱩᱨᱟᱹ ᱞᱮ ᱵᱤᱨᱳᱫᱮ ᱛᱟᱦᱮᱱᱟ᱾ ᱟᱞᱮ ᱱᱮᱱ ᱵᱩᱨᱩ ᱨᱮ ᱛᱟᱛᱟ ᱠᱚ ᱡᱤᱭᱟᱹ ᱠᱚ ᱢᱚᱬᱮ ᱛᱮᱞᱮ ᱨᱤᱠᱟᱹ ᱠᱮᱫᱟ, ᱮᱱ ᱵᱩᱨᱩ ᱨᱮᱞᱮ ᱟᱹᱥᱩᱞᱚᱜ ᱛᱟᱦᱮᱱᱟ, ᱦᱳᱲᱳ ᱢᱩᱲᱳ ᱞᱮ ᱡᱚᱢᱮ ᱛᱟᱦᱮᱱᱟ᱾ ᱮᱱ ᱵᱩᱨᱩ ᱨᱮᱭᱟᱜ ᱫᱟᱜ ᱟᱫᱩᱱ ᱛᱮᱱᱛᱮ ᱟᱞᱮ ᱚᱛᱮ ᱦᱟᱥᱟ ᱪᱟᱥᱚᱜ ᱛᱟᱦᱮᱱᱟ, ᱵᱟᱸᱫᱟ ᱯᱩᱠᱷᱨᱤ ᱵᱟᱹᱱᱩᱜᱼᱟ᱾ ᱤᱱᱟᱹ ᱢᱮᱱᱛᱮ ᱞᱮ ᱵᱤᱨᱳᱫᱷᱤ ᱠᱮᱫ ᱛᱮ ᱮᱱ ᱳᱮᱢᱥᱤ ᱵᱟᱞᱟ ᱠᱮᱞᱮ ᱵᱚᱱᱫᱚ ᱛᱟᱭ᱾ ᱵᱚᱱᱫ ᱛᱟᱭ ᱯᱮ᱾ ᱦᱮᱸ᱾ ᱚᱸᱰᱮ ᱱᱮᱱᱰᱮ ᱥᱚᱨᱵᱮ ᱟᱞᱚᱢ ᱥᱚᱨᱵᱮᱭᱟ, ᱢᱟ ᱟᱞᱚᱢ ᱪᱮᱠᱤᱝᱟ, ᱟᱞᱮᱭᱟᱜ ᱵᱩᱨᱩ ᱟᱞᱚᱢ ᱨᱟᱹᱯᱩᱫᱤᱭᱟ ᱢᱮᱱᱛᱮ ᱞᱮ ᱢᱟᱱᱟ ᱛᱟᱭ᱾ ଆପଣଙ୍କର ଯାହା କହିବାର ଥିଲା ଆପଣ କହିସାରିଲେ ଯେ ଆପଣଙ୍କର ଜଙ୍ଗଲରେ ଏମିତି ଏମିତି କରାହେଉଛି ବୋଲି, ଏମିତି ଗାତ କରି ଟେଷ୍ଟ କରିବେ। ଆଉ ପ୍ରଥମ ଦେଖନ୍ତୁ, ଆପଣଙ୍କର ଭୁଲ ଏଇଆ ହେଲା ଯେ ଆପଣ ଗ୍ରାମବାସୀଙ୍କୁ ଜଣେଇଲେ ନାହିଁ। ଗ୍ରାମବାସୀଙ୍କର ଜଙ୍ଗଲରେ ମେସିନ୍ ପୂରେଇକି ଘଡ଼ଘଡ଼ କରିଲେ, ଗ୍ରାମବାସୀଙ୍କୁ ଜଣେଇଲେ ନାହିଁ ବିଲକୁଲ। ଆପଣ ଭାବିଲେ ସରପଞ୍ଚକୁ ଜଣେଇଦେଲେ କାମ ସରିଗଲା। ଆପଣ ଭାବିଲେ ଯେ ଜଙ୍ଗଲଟା ବୋଧେ ସରପଞ୍ଚର। ନାଇଁ, ନାଇଁ, ଶୁଣନ୍ତୁ। ର, ର, କହିସାର, କହିସାର, କହିସାର। ଶୁଣି ସାରନ୍ତୁ। ହଁ, କହିସାର, କହିସାର। ଆପଣ କହିସାରିଛନ୍ତି, ଆମ କଥା ବି ଶୁଣିବାକୁ ପଡ଼ିବ ଆପଣଙ୍କୁ। ଆପଣ ଭାବିଲେ ସରପଞ୍ଚକୁ ଜଣେଇଦେଲେ କାମ ସରିଯିବ। କିନ୍ତୁ ଜଙ୍ଗଲଟା ସରପଞ୍ଚର ନୁହଁ, ସମସ୍ତଙ୍କର, ହଁ କି ନାଇଁ? ସମସ୍ତଙ୍କର। ତ ସେଇଟା ଆପଣଙ୍କର ପ୍ରଥମ ଭୁଲ ରହିଲା। ଦ୍ୱିତୀୟରେ, ଆପଣ ମେସିନ୍ ପୂରେଇକି ଜଙ୍ଗଲରେ ରହୁଥିବା ଜୀବଜନ୍ତୁଙ୍କୁ ଭଡ଼କେଇ ଦେଲେ, ଭଡ଼କେଇ ଦେଇଛନ୍ତି। ସେମାନେ ଗାଁ ମୁହାଁ ହେଇ ଗାଁରେ କୋଉଠି ପଶିଯିବେ କି ଆଉ କୋଉଠି ଧାନ ଖାଇଦେବେ। ଏଇଟା ଆପଣଙ୍କର ଦ୍ୱିତୀୟ ଭୁଲ ହେଲା। ତୃତୀୟ ଭୁଲ, ଜଙ୍ଗଲଟା ଦେଖନ୍ତୁ, ଆମର ଆଦିବାସୀ ଲୋକ ଜଙ୍ଗଲଟାରେ ପୂଜା ପାଠ କରନ୍ତି, ଆପଣ ଜାଣିନାହାନ୍ତି ବୋଧେ ଏଇଟା। ହଁ, ଜାଣିଛନ୍ତି ତାହେଲେ ଜାଣନ୍ତୁ। ଜାଣିଛନ୍ତି ତାହେଲେ। ରୁହ ନା ବେ, ଚୁପ୍ ହେଇଯାଅ ଶଳା। ᱢᱟᱱᱮ ᱟᱵᱚ ᱡᱩᱫᱤ ᱵᱚ ᱠᱟᱡᱤᱭᱟ, ᱢᱤᱫ ᱯᱚᱨᱮ ᱢᱤᱫ ᱵᱚ ᱠᱟᱡᱤᱭᱟ᱾ ᱢᱟᱨ ᱠᱟᱡᱤᱢ, ᱠᱟᱡᱤᱢ, ᱠᱟᱡᱤᱢ᱾ ଆଦିବାସୀମାନେ ଜଙ୍ଗଲରେ ପୂଜା କରନ୍ତି। ସେ ଜଙ୍ଗଲରେ ଆମର ଦେବତା ବୋଲି ସେମାନେ ମାନନ୍ତି। ସେ ଦେବତାକୁ ବି ଆପଣ ଖରାପ କରିଛନ୍ତି। ସେଇଟା ଆପଣଙ୍କର ତୃତୀୟ ଭୁଲ। ଏଇଟା ଆପଣଙ୍କୁ ଆମେ କୋଉଠି ଦେବତା ବୋଲି ଜାଣିକି ତ ଆମେ ଇଏ କରିବୁନି ନା। ନାଇଁ, ଦେଖନ୍ତୁ, ଆପଣ ଜାଣିଛନ୍ତି, ଏଇଟା ତ ଜାଣିଛନ୍ତି ଯେ ଆଦିବାସୀମାନେ ଜଙ୍ଗଲଟାକୁ ଗୋଟେ ଦେବତା ବୋଲି ମାନନ୍ତି ବୋଲି। ଆମେ ଜାଣିକି କେବେ ଅବମାନନା କରିବୁନି। ର, ର, ର ନା, ତୁମେ ଶୁଣ, ଚୁପ୍ ହେଇଯାଅ। ନାଇଁ, ପୁରା ଜଙ୍ଗଲଟାକୁ ହିଁ ପୂଜା ହୁଏ। ଆପଣ ସେଇଟା ଜାଣିନାହାନ୍ତି, ଯଦି ଜାଣନ୍ତୁ ଆଜି। ମାନେ ପୁରା ଜଙ୍ଗଲଟା ହିଁ ପୂଜା କରାହୁଏ। ସେ ଦେବାଦେବୀଙ୍କୁ ବି ଆପଣ ଖରାପ କରିଛନ୍ତି। ପ୍ରଥମେ ଆପଣ ଜଣେଇବା କଥା ଥିଲା ଯେ ଲୋକଙ୍କୁ ସରକାରର ଏଇଭଳିଆ ଗୋଟେ ଅର୍ଡର ଆସିଛି, ଆପଣମାନଙ୍କର ଜଙ୍ଗଲରେ ଏଇଟା ଟେଷ୍ଟ ହେବ, ଯେ ଆପଣ ମାନେ କ'ଣ କହୁଛନ୍ତି, ସେଇଟା ଆପଣ କରିନାହାନ୍ତି। ନାଇଁ, ସେଇଟା ବା ମୁଁ କହିଲି କି ଆମର ଅଧିକାର ନାହିଁ, ଆମେ ଗୋଟେ ସଭା ଡାକିପାରିବୁ। ନାଇଁ, ଶୁଣନ୍ତୁ, ଆପଣ ଶୁଣି ସାରନ୍ତୁ। ନାହିଁ, ଆମ ଅଧିକାର ଥିଲେ ଆମେ ଡାକି ଦେଇଥାନ୍ତୁ। ଆପଣ ଶୁଣି ସାରନ୍ତୁ। ଆପଣ କିଛି ସମୟ ପୂର୍ବରୁ କହୁଥିଲେ ସରକାର ଯୋଉଠି ଚାହିଁବ ଟେଷ୍ଟ କରିପାରିବ, କିନ୍ତୁ ଆପଣଙ୍କର ଜମିରେ ଯଦି ଟେଷ୍ଟ କରିବ, କ'ଣ ଆପଣଙ୍କୁ ପଚାରିବ କି ନାହିଁ? ଆଉ ଆପଣ କାହିଁ ପଚାରିଲେନି? ସେ ଆଉ ଗୋଟେ ଭୁଲ କରିଛି ଯେ ଜଙ୍ଗଲରେ ଗାଡ଼ି ପୂରେଇକି, ମେସିନ୍ ପୂରେଇକି ଜଙ୍ଗଲର ଗୋଟେ ସୌନ୍ଦର୍ଯ୍ୟକୁ ବି ଖରାପ କରିଛି। ବୁଝିଲ? ସେ ଅଲରେଡି ର, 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 ର। କରିଦେଇଛନ୍ତି ରାସ୍ତାଟା, ଦେଖୁନାହାନ୍ତି ଆପଣ? ସେ ସେଠି ଯାହା ଟିକେ ଲଟା ଫଟା ଥିଲା, ସେଗୁଡ଼ା ବି ସବୁ ଆପଣ ଜଙ୍ଗଲ, ଆପଣ ଶୁଣନ୍ତୁ, ଆପଣଙ୍କର କଥା ଆମେ ଶୁଣି ସାରିଲୁ। ବୁଢ଼ା ବୁଢ଼ା ସବୁ ନାସ୍ତାନ କରୁଛନ୍। ସେଇଟା ନୁହଁ। ଆପଣ ଏବେ ଶୁଣନ୍ତୁ ଆମ କଥା। ଆଉ ଆପଣ ଶୁଣି ସାରନ୍ତୁ। ଆରେ ଆପଣ ଆରେ। ଆପଣ ଏଇ ଯୋଉ ସବୁ କହିଲି, ପ୍ରଥମେ ନ ଜଣେଇକି କାମ ଆରମ୍ଭ କଲେ, ସେଇଟା ଗୋଟେ ଭୁଲ ଆପଣଙ୍କର। ଜଙ୍ଗଲର ସୌନ୍ଦର୍ଯ୍ୟକୁ ଖରାପ କଲେ, ସେଇଟା ଗୋଟେ ଆପଣଙ୍କର ଭୁଲ। ତାପରେ ମାନେ ଜଙ୍ଗଲକୁ ଆମେ ଗୋଟେ ଦେବାଦେବୀ ଭଳି ମାନୁ, ସେଇଟା ବି ଆପଣ ଅପମାନ କରିଛନ୍ତି ଦେବାଦେବୀଙ୍କୁ, ବୁଝିଲେ କି? ଏଇଟା ଆପଣ ଆଜି ସ୍ୱୀକାର କରନ୍ତୁ ଯେ ଆମେ ଏଇଟା ଭୁଲ କରିଛୁ ବୋଲି। ନାଇଁ, ମୁଁ ତ କହିଲି ଅଲରେଡି, ଯୋଉଟା ଭୁଲ ଭାବୁଛ ଯଦି ଭୁଲ, ଆମର ଭୁଲ, କିନ୍ତୁ